ଭଲା ରେ, ଦେଖିନି ଆଲେ ଏତେ ଦୂରନୁ ଚାଲି ଆଇବାଟା। ହାତ ଗୋଡ଼ ଉପର ବଲ ଦୁଖାଇଲାନି ରେ ବାପା, ଦେଖିନି ଆଲେ। ପଡ଼ା ଗୋଡ଼ ତାନୁ ଦେଖ ଡୁମର ଓଡ଼ା ଚାଲି ଆଇଲି, ଓପରା ବଲ ହାତ ଗୋଡ଼ ଦୁଖାଇଲାନି, ଅଣ୍ଟା ଓପରା ବଲ ଦୁଖାଇଲାନି। ହେଲେ କପାଣ ମେଲା ଆଛେ, ଜରକା ମେଲା ଆଛେ, ମୁନୁଷ କନ୍ତି ଗଲା ଆଛେ କି କନ୍ତି ଘର ପୁରଲା ଆଛେ ତେବେ? ଦେଖିନି ଆଲେ ମୁନୁଷ ସଙ୍ଗେ ପାରି ନାଇଁ ବେ, ଏ ମୁନୁଷ ସଙ୍ଗେ ଆରି ଘର ସଂସାର କରି ନାଇଁ ବେ। ଦେଖିନି ମୋର ଡିକିଆ, କାମ ଦାମ କିଛି ନା କରେ, ଖାଇଟା ନା କରେ, ଖାଲି ମାଇଜି କମାଇ ଆନିଦେଲେ ଏ ମୁନୁଷ ଜି ଖାଇବାଟା, ଜୁଟା ଖାଉ ବଁସ ବୁଡ଼ା। ଦେଖିନି ଆଲେ କହି କହି ତାକଲି। ଆ ଦେଖ ମୁନୁଷ ମନ ସକାଲ ପାଇଲେ ଉଠଲେ ସରି ନାଇଁ କି ଖଡ଼କି ଧରି କାମ କରବାକେ ଯିବାଇ। ହେଲେ ଆମର ଘର ମୁନୁଷ ନୁଆଇ, ମାଇଜି କମାଇ ଦେଲେ ଏ ମୁନୁଷ ଜି ଖାଇବାଟା। ବଁସ ବୁଡ଼ା ଆଜି କନ୍ତି ମରଡି ଖାଇଲା ଆଛେ, ଘର ଭିତରେ ପୁରି କରି ଶୋଇଲା ଆଛେ ହେଲେ। ଦେଖିନି ଆଲେ, ଏ ଦେଖାନି ଦିଦି ମନ ଦେଖା, ହାଁ? ତୁମର ଘର ବଡୁ ମନ ଏନ୍ତି ଆଇ କି ଗା? ହାଁ? ଦେଖାନି, ଆମର ଘର ମୁନୁଷ କେ ଦେଖା, ମାଇଜି କମାଇ ଆନିଦେଲେ ସେ ମୁନୁଷ ଜି ଖାଇଲାନି। ତମର ଘର ବଡୁ ମନ କେନ୍ତା? କମାଇ କରି ଆନିଦେଲେ ଇନି, ମୋର ଡିକିଆକେ ରନି, ବୋଲେ ଘରେ ଡାକି ଦେଖବି ତାକେ, ଆଛେ କି କନ୍ତି ମରଡି ଖାଇଲା ଆଛେ ହେଲେ। ସନିଆ! ଓଇ! ଏ ସନିଆ! ଓଇ ରେ! କନ୍ତି ମରଲି ଆଛିସ୍ କି ରେ, ମୋର ଡିକିଆ? ଘରେ ଖେଟଲି ବେ, ଘରେ ଖେଟଲି ବେ। ନାଇଁ, କାଇଟା ପାଇଁ ଏଡ଼େକ ମାନ ରାଟୁ ଡାକଲୁସ୍ ନି ତୁଇ? ଦେଖନି ଆଲେ ଗୁଲା ଗାଁର ଲୋକ ଶୁନଲେନି। କାଇଟା ହେଲା? ନାଇଁ, କାଇ ହେଲା? କେନ୍ତା ନା ଡାକି ରେ ସନିଆ, ଦେଖିନି ଆଲେ ତୁଇ ମିଶା। ବୋଲେ କବାଟ ଚୁଟି କରି ତ କନ୍ତି ମିଶା ଯାଇତୁସ୍, କବାଟ କା ମେଲା କରି ଦେଖିନି ଆଲେ କନ୍ତି ଯାଇରିଲିସ୍? ନାଇଁ, ମୁଇଁ କନ୍ତି ଯିବି, ତୋର କାଇ ନା ଗଲା? ମୋକେ ତ ଜାନିସ୍ ବେ, ଗାଁର ଲୋକ ସମାନ। ମିଟିଂ ବସିରଲାଇ ମଦା ଡାଣ୍ଡେ ସିତି ଡାକିରଲାଇ ମୋକେ, ସିତି ଯାଇରଲି ମୁଇଁ। ନାଇଁ, ତୁଇ କେଡ଼େ ବେଲେ ଆଇଲୁସ୍? ନାଇଁ, କେଡ଼େ ବେଲେ ଆଇଲୁସ୍ ତୁଇ? ମୁଇଁ ଏବେ ଆଇଲି। ହଁ, ବାବା, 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 ତୋର ସଲପ ବେପାର, ତୋର ସଲପ ବେପାର କେ ଆରି ତୋକେ ମାନଲା ଆଛେ ରେ ବାପା। ଆଲେ ଦେଖନି ଆଲେ ଯେତକି ରେ ବାସି କଚି ସବୁ ଖାଇବି ସାରି ତୁଇ ଯିବିସ୍, ଭୁକେ ରେବି ମୁଇଁ। ବାସି କଚି ରେଲା ସବୁକେ ଖାଇବି ସାରି ତୁଇ ଉଠି ଯିବିସ୍, ଭୁକେ ରେବି ମୁଇଁ ବଲଲିନି। ଭୁକେ ଆଛିସ୍? ଏ, ଭୋକ ଲାଗଲାନି ସେ ଭାତ ଶାଗ କଣ୍ଡାନ। ଭାତ ଶାଗ? ହଁ। ଦେଖନି ଆଲେ, ତୋକେ ତ ସୁରତା ରେତା ରେ ସନିଆ ଦେଖନି। ମୁଇଁ ତ ସକାଲ ପାଇଲେ ବାସି କଣ୍ଡ କନ୍ଦେ ଖାଇବି, ଆରେ ଉଠି ଯିବି ସଲପ ବେପାର କରବାକେ। ହଁ? ମାଇଜି ନିଆ ବଲି କରି ତ ଜାନୁସ୍, ରାନ୍ଧା ବାଢ଼ା କରିଲେ ନା କାବେ? ନାଇଁ, ନାଇଁ, ସେ ବାସି ଭାତ କେ ଖାଇଲା? ବାସି ଭାତ କେ ଖାଇଲା? ମୁଇଁ। ଏଇ, ତୁଇ ଖାଇଲି? ନଇଲେ କାଇ? ତୁଇ। ମୁଇଁ। ତୁଇ ଖାଇଲି? ମୁଇଁ ରେ, ମୁଇଁ। ମରିଗାଲୁ। ଯେତକି ତପଲା ଭାତ, ବାସି ଭାତ ତୁଇ ଖାବେ, ଭୁକେ ରେବେ ମୁଇଁ। ତୋର ଗୁକେ ଖାଇବେ ମୁଇଁ। ହଁ, ଖା, ଖାଇ। ଜାକଡ଼ି ଏକ। କାଇଟା? ତୋର ବେପାର କେ, ଆରେ ତୋକେ ତୋର ବେପାର କାଇ କାଇ ବେପାର କରଲିସ୍ ନି ମୁଇଁ ନା ଜାନି କି? କାଇଟା? ହଁ। ଦେଖନି, ଦେଖନି, ଆଲ ତୋର ବେପାର। ହଁ। ଡାବୁ ବାହାର କର। କାଇଟା? ଡାବୁ ବାହାର କର। ବାବା, ବାବା, ବାବା। ଭୁକେ ରେବି ମୁଇଁ କନ୍ତି ଆଲ ଗୋଟେ ଗିଲାସ ନା ଖାଇ କି ମୁଇଁ? ଗୋଟେ ଗିଲାସ ଫା ଖାଇବାର ସେ ଡାବୁ ବାହାର କର। ବାବା, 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 ଆମର ସଲପ ଖାଉଡ଼ି ଭଉ। ହଁ। ମୁଇଁ ତୋକେ ଢାବୁ ଆନେ କରି ତୋକେ ଧରାଇ ଦେବି ବେ। ଏ ମୋର ଡିକିଆ କେ ଲାଜ ନଇଲା ହିନସ୍ତିଆ। ମୁଇଁ ତୋକେ ନା ଦେଇ। ହଁ, ତୋକେ ଡାବୁ ନାଇଁ। ମୋକେ ନାଇଁ ରେ। ତୋକେ ନାଇଁ। ଗୋଟେ ଟଙ୍କା ନାଇଁ। ତୋକେ। ମୋକେ ରେ, ମୋକେ। କୁସଲା ବେ। ଆଇଟା? ଏ। ଆଇଟା। କୁସଲା ବେ। ତୁଇ କେନ୍ତା ଆଇଡି ଅଛିସ୍? ତୋର ୟାର, ଏ, କୁସଲା ବେ। ଏ, ସନିଆ, ତୋକେ ଲାଗଲାନି କି ନାଇଁ? ଏ, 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 କୁସଲାଇ ବାଚୁସ୍ ନାଇଁ, କୁତ୍ରି। କାଇଟା କୁସଲାଇବି? ଏ, କୁସଲାଇ ବାଚୁସ୍ କି ନାଇଁ ବେ? ମୁନୁଷ କେନ୍ତା ହେଲାନି ଦେଖିନି ଆଲେ କୁସଲା ବୋଲି। ଏ, ଏ। କାଇଟା? କୁସଲାଇ ବାଚୁସ୍ କି ନାଇଁ ବେ? କେନ୍ତା ଆଇଡି ଅଛିସ୍ ସନିଆ? ନା, ନା କୁସଲାଉ। ନା କୁସଲାଇ। ନା କୁସଲାଉ। ନା କୁସଲାଇ ରେ। ମା ଢେଲା ବଲ ତୋର ଦାଦି କୁସଲାଇସି। ତୁଇ କେ ରେ? ତୁଇ କେ ରେ ଝାକଡ଼ି? ହଁ। ମୋକେ ନା ଦୁସ୍। ମୋକେ ନା ଦୁସ୍ ତୁଇ। କାଇଟା କାଜି ଦେବି? ଏବର କେନ୍ତା ରେ ପଟାପଟ କୁସଲା, ପଟାପଟ କୁସଲା। ଏଇ, ଏଇ, ଝାକଡ଼ି। ମରିଗଲୁ। ନାଇଁ ତୋକେ କାଇଟା କୁସଲା ବେଲେ କାଇଟା କୁସଲାଇ ବାଚୁସ୍ ତୁଇ? ତୁଇ ତ କୁସଲା ବୋଲି କହିଲା କେ ମୁଇଁ କୁସଲାଇ ଦେଲି। ତୋର ଶାଢ଼ୀ କୁସଲାଇ କାଜେ କହି ନାଇଁ ରେ ଝାକଡ଼ି। ତୋର ଶାଢ଼ୀ କୁସଲାଇ କରିକେ ଇତି ସାର୍କସ ଦେଖାଇଛୁ ବେ ତୁଇ। ଯାର ଘରେ ସେ ପଲାବେ କଟକି ନା ରେ ତିତି। ହେଁ। ତୁଇ ତ କହିଲୁସ୍ କି ନାଇଁ ରେ ସନିଆ? ହଁ। କୁସଲା, ବେଗି କୁସଲା, ବେଗି କୁସଲା ବୋଲଲା କେ, ମୁଇଁ ଏ ଥାନ୍ଦ୍ରା ମାନ୍ଦ୍ରା କୁସଲା ଇତରିଲି। ମରିଗଲୁ। ତୋର ଶାଢ଼ୀ କୁସଲେ କାଛେ କହି ନାଇଁ ଜାକଡ଼ି। ଖାଇଟା କୁସଲା କହିଲୁ? ତୋର ଡାବୁ ବେସନି କୁସଲା ବଲତେ କହିଲି ମୁଇଁ। ବାବା, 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 ମୋର ସଲବ ଖାଉଡ଼ି ବୋଉ। ହଁ। ମୁଇଁ ତୋକେ ଡାବୁ ଆନି କରି ତୋକେ ଧରାଇ ଦେବେ। ଏ ମୋର ଡିଖିଆ କେ ଦେଖି ନିଆଲେ। ମୋକେ ନା ଦୁସ୍। ତୋକେ ନା ଦେଇ। ମୋକେ ନା ଦୁସ୍। ବିଲକୁଲ ନା ଦେଇ। ମୋକେ। ତୋକେ ରେ। ବାବା ରେ, ମାଇଜିର ବେରିଙ୍ଗ ଆଲେ। ତୋର ସଲବ ବେପାର କେ ଆରି ତୋକେ। ହଁ। ନାଇଁ, ତୋର ସଲବ ବେପାର ବାଟେ କାଇ କାଇ କାମ କରଲିସ୍ ନେ ମୁଇଁ ନା ଜାନି କି ତୋକେ? ମୁଇଁ ଖାଇ କାମ କରଲି। ଏ। ଖାଇଟା? ଗାଲା ହାଟେ କାଇ କାମ କରତେଲିସ୍ ମୁଇଁ ନା ଜାନେ? ଖାଇ କାମ କରଲି। ହଁ। ସେ ଦିନେ ସଲବ ପାଣ୍ଡି ଗଦରେ ତୁଇ ଅଦରେ ରେଲୁସ୍, ଖାଇ କାମ ଚାଲେଇ ରେଲୁସ୍ ରେ ତୁଇ? ଖାଇଟା? ହଁ। ଦଶରଥ ସଙ୍ଗେ ସେ ଦୁକାନ ପଛବାଟେ କାଇଟା ପୁଟୁର ପାଟୁର ଏତେ ରେଲାସ୍ ତମେ? ଏ ସନିଆ। ଏ। ହିସାଲା ପରା କଥା ନା ଅଦେ। ହଁ। ଖାଇଟା କରୁସ୍ ବେ ମୋକେ ତୁଇ? ନାଇଁ, ଖାଇଟା କରବୁସ୍ ତୁଇ? ତୁଇ ମୋକେ କାର ସଙ୍ଗେ ଦେଖଲୁସ୍ ରେ? ହଁ, ସେ ଦଶରଥ ସଙ୍ଗେ ଦୁକାନ ପଛବାଟ ନା ଦେଖଲି କି ମୁଇଁ? ହଁ, ନାଇଁ, ତୋର ସଲବ ପାଟି ଅଦରେ ତୁଇ ଅଦରେ ଖାଇଟା କରତେଲିସ୍ ମୋକେ ଚନ କହନି ଆଲେ। ୟା, ହଁ। ଏ ସନିଆ, ହଁ। ଏ କଥା ନୁଆଇ ରେ ସନିଆ, ତୁଇ ଉଲ୍ଟା ବାଟେ ବୁଝଲୁସ୍ ନି। ହାଲ ଖାଇଟା ତ? ଏ ଯେ ଶୁନ, ମୋର ସଲବ ସରି ରେଲା କି ନାଇଁ? ହଁ। ମୋର ସଲବ ସରଲା କେ ଦଶରଥ ଭାଇନା ସାଲ ଲଗେ ରେଲା। ହଁ, ହଁ। ଏ ଦଶରଥ ଭାଇନା, ମୋର ସଲବ ସରଲା, ଚଲ ପାନି ଦେବା, ବୋଲେ ଖତା ଏତେ ଲୁ। ତୁ କହିଲୁ। ଜାନଲି ବେ, ଜାନଲି ବେ ତୋର ବେପାର କେ। ଖାଇଟା ଜାନଲି? ତୋର ବେପାର ଛାଡ଼ବୁସ୍ କି ନାଇଁ କହ? ଖାଇଟା ଭାଇ ଛାଡ଼ବି? ତୋର ସଲବ ବେପାର ଛାଡ଼ବୁସ୍ କି ନାଇଁ ରେ? ମୁଇଁ ନା ଛାଡ଼ି ରେ। ନା ଛାଡ଼ୁସ୍? ବିଲକୁଲ ନା ଛାଡ଼ି। ତୋର ସଲବ ବେପାର ନା ଛାଡ଼ୁସ୍? ବିଲକୁଲ ନା ଛାଡ଼ି। ତୋର ସଲବ ପାଣ୍ଡି କେନେ ରେ? ଖାଇଟା? ନାଇଁ, ତୋର ସଲବ ପାଣ୍ଡି କେନେ ରେ, କୁତ୍ରୀ? ମୋର ସଲବ ପାଣ୍ଡି ତ ଖାଇଟା କରଲା। ମୋକେ ଛନ୍ ଦେଖା ତ, ତୋର ସଲବ ପାଣ୍ଡି କେ ଦେଖା ହାଲେ। ଖାଇଟା ତୋକେ ଦେଖାଇବି। ହାଲେ ରେ। ଖାଇଟା ଦେଖାଇବି ରେ। ତୋର ସଲବ ବେପାର କେ ଆରି ତୋକେ। କେନେ, କେନେ, କେନେ ସଲବ? ମଦି ଦିଆ ବସ ବୁଡ଼ା। ହେଲା। ମୋର ଡିକିଆ ବସ ବୁଡ଼ା, ଦେଖି ଦିଆଲେ 200 ଟଙ୍କାର ସଲବ ରେଲା। ସବକେ ପୁର୍ତା ମାରିଦେଲା ବସ ବୁଡ଼ା, ଲାଜ ଡଇଲା ହିନସ୍ତିଆ। ତୋ ସଲବ ପାଣ୍ଡି ତ ଫୁଟଲା, ତୋର ମୁଣ୍ଡ ଫୁଟବା ପାଲି କେଟଲା। ଓଏ ରେ ମୋର ଡିକିଆ, ହଁ। ରିସା ରେଲେ ମୋକେ ମାରତୁସ୍। ମୋର ସଲବ ପାଣ୍ଡି କେ ତ କାଇ ରିସା ରେଲା ରେ ଜୁଡ଼ା ଖାଉ। ତୋର ସଲବ ପାଣ୍ଡି କେ ଆଗ ତୁ ମାରିବି, ତୋକେ ପଛେ ମାରିବି। ଖାଇଯା। ତୋର ସଲବ ପାଣ୍ଡି ତ ଫୁଟଲା, ହଁ। ତୋର ମୁଣ୍ଡ ଫୁଟବା ପାଲି ଖେଟଲା ରେ ପୁତ୍ରୀ। ଖାଇଟା ତ ମୋର ମୁଣ୍ଡ ଫୁଟାଇବୁସ୍ ରେ। ହଁ। ଖାଇଟା ପାଇଁ ମୋର ମୁଣ୍ଡ ଫୁଟାଇବୁସ୍। ହଁ। ମୋର ଡିକିଆ ଲାଜ ନଇଲା ହିନସ୍ତିଆ। ନାଇଁ, ତୁଇ ମୋକେ କାଇଟା କରବୁସ୍ ବେ? ହଁ? ମୋକେ ତୁଇ କାଇଟା କରବୁସ୍ ବେ? ତୋକେ ଆରି କାଇଟା କରବି ତା? ହଁ? ତୋକେ ଆରି କାଇଟା କରବି ତା? ରିସା ରେଲେ ମୋକେ କହିତୁସ୍। ହଁ। ମୋର ସଲବ ପାଣ୍ଡି କେ କାଇଟା ବାଜି ମାରଲୁସ୍ ତୁଇ ରେ? କିଏ ରେ? ଆଁ? ନାଇଁ, ତୁଇ କିଏ ରେ? ମାଇଜି ରେ। ନାଇଁ, ତୋକେ କେତେ ବରଷ ହେଲା ଆନି କରି ଇତି? ଆଁ? ମୋର ଘରେ ଆନି କରି କେତେ ବରଷ ହେଲା ତୋକେ? 5 ବରଷ। ହଁ, 5 ବରଷ କେ କେତେଟା ପିଲା ଟୁକି ଫୁଟେଇ ତାଇ କହନି ଆଲେ? ହଁ। କହନି ଆଲେ, ଅଲଗା ମାଇଜି ଆନଲେ କେତେଟା ପିଲା ଟୁକି ଫୁଟାଇ ତାଇ? ହଁ, ଏ କୁତ୍ରୀ, କହନି ଆଲେ, କୁତ୍ରୀ ମାଇ ଗୋଟା ଆନରେ ତି ମୁଇଁ ମାଣ୍ଡେ 10ଟା ଫୁଟାଇ ରେ ତାଇ, ତୋକେ ଆନି କରି ମୁଇଁ ନସଲି ଅଛି ମୁଇଁ। ଆଜ୍ଞା, ପିଲା ଟୁକି କଥା କହିଲୁସ୍ ନି? ତୁଇ ଘରେ ଓଦଲା ତୋର ମୋର ଡିକିଆ ପିଲା ଟୁକି ହେବେ। ତୋର ମଶା କତ ନାଇଁ ରେ, ଜୁଟା ଖାଉ। କେ ରେ? ଦେଖନି ଆଲେ, ମନୁଷ କେ ଛକି କରି କଥାବାର୍ତ୍ତା ହେଉଛସ୍ ତୁଇ। ତୋର ଫରା ମାଇଜି, ତୋର ଫରା ମାଇଜି 13ଟା ରେ କୁତ୍ରୀ। ତୁଇ କେ ରେ ମନୁଷ କେ ଛକି କରି କଥା ହେବା ବାଇଲେ? ଆବେ! କାଇଟା? କାଇଟା ନାଇଁ। ରାଖଲେ ମାଇଜି ଛାଡ଼ଲେ ପର, କାଇ କିନେ ମୋର ଲଗେ ଛନ୍ ଛନ୍ ତୁଇ? କାଇଟା ବୋଲଲିସ୍? ରାଖଲେ ମାଇଜି ଛାଡ଼ଲେ କରଲୁସ୍ ନି? ତୁଇ ବି ସାରିଲେ କେତେକ ନ ଗଲେ କେତେକ ରେ, ମୁଇଁ ଏକଲା ଜି ଖାଇବି, ସଲବ ବିକି ବିକି ଖାଇବି, ମୁଇଁ ଖାଇଟା। ଏ, ହଁ। ମକେ ଡିସକାର୍ଡ କର ନାଇଁ ବେ ତୁଇ। ଖାଇଟା ପାଇଁ। ହଁ? ହଁ? ଲାଗୁ କି ରେ? ହଁ? ଲାଗୁ କି? କାଇଟା? ଲାଗୁ କି? ଲାଗୁ? ହଁ। ଲାଗୁ? ଲାଗୁ ରେ। ଆରେ, ହଁ। ତୁଇ ମାଇଜି କି ଆନ୍ଧ୍ରା ବାଟର କାଟିଂ କରବା ମଇସିଆଲ ଚଲ ଲାଗୁ ରେ। ଲାଗୁ ରେ। ଲାଗୁ ରେ କୁତ୍ରୀ। ଲାଗୁ, ଘାଞ୍ଚା।